ܕܣܦܪܐ ܕܐܝܘܒ ܩܦܠܐܘܢ ܕ16. ܘܓܘܘܒ ܠܗ ܐܝܘܒ ܘܐܡܝܪܗ: ܫܡܥ ܠܝ ܐܝܟ ܕܐܢܝ ܪܒܐ، ܝܗܒܢ̈ܐ ܕܠܒܐ ܡܟܟܚܢ̈ܐ ܝܬܘܢ ܟܠܘܟܘܢ. ܐܝܬ ܚܪܬܐ ܠܗܡܙܡܢ̈ܐ ܕܦܘܚܐ؟ ܝܢ ܡܘܕܝ ܩܡ ܚܒܛ ܠܘܟ ܕܓܘܒܬ؟ ܐܘܦ ܐܢܐ ܐܝܟ ܕܝܘܟܘܢ ܗܡܙܡܢ. ܐܢ ܗܘܝܐ ܗܘܐ ܓܢܘܟܘܢ ܒܕܠ ܕܓܢܝ، ܒܬ ܙܘܓܢ ܗܘܐ ܥܠܘܟܘܢ ܗܡܙܡܢ̈ܐ، ܘܡܫܥܫܢ ܗܘܐ ܥܠܘܟܘܢ ܒܪܫܝ. ܒܬ ܚܝܠܢ ܗܘܐ ܠܘܟܘܢ ܒܦܘܡܝ، ܘܝܗܒܠܬܐ ܕܠܒܐ ܕܣܦܘ̈ܬܝ ܒܬ ܚܣܟܐ ܗܘܐ ܕܪܕܘܟܘܢ. ܐܢ ܗܡܙܡܢ ܠܐ ܦܐܫ ܚܣܝܚܐ ܕܪܕܝ، ܘܫܠܢ، ܡܘܕܝ ܡܢܝ ܒܬ ܐܙܠ؟ ܐܝܢܐ ܐܕܝܐ ܡܘܟܟܚ ܠܗ ܐܠܝ، ܡܘܚܪܒ ܠܘܟ ܟܠܗ ܓܡܥܬܝ. ܘܩܡܝܛܢܘܟ ܠܣܗܕܐ ܗܘܐ ܠܗ، ܘܩܡ ܠܗ ܥܠܝ ܟܕܒܘܬܝ ܒܦܬܝ ܓܘܘܒ ܠܗ. ܚܡܬܗ ܓܠܓ ܠܗ ܘܢܦܠ ܠܗ ܒܬܪܝ. ܚܘܪܚܟ ܠܗ ܥܠܝ ܒܟܟܘܗ، ܕܫܡܢܝ ܡܘܚܪܦ ܠܗ ܥܝܢܘܗ ܥܠܝ. ܦܘܥܪܗܘܢ ܥܠܝ ܒܦܘܡܝܗܝ، ܒܠܘܡܐ ܡܚܐ ܠܗܘܢ ܥܠ ܦܬܘ̈ܬܝ. ܡܚܕܕܐ ܥܠܝ ܓܡܥ ܠܗܘܢ. ܣܘܦܐ ܠܗ ܐܠܝ ܐܠܗܐ ܒܥܘܠܐ، ܘܠܐܝܕܬ̈ܐ ܕܒܝܫ̈ܐ ܩܡ ܕܪܐ ܠܝ. ܫܠܝܐ ܗܘܐ ܠܝ ܩܡ ܛܪܦ ܠܝ، ܘܕܒܩ ܠܗ ܒܩܕܠܝ ܩܡ ܫܡܛ ܠܝ. ܡܘܩܡ ܠܗ ܐܠܝ ܩܐ ܕܝܗ ܠܢܝܫܢܩܐ، ܟܐ ܚܕܪ ܥܠܝ ܓܪܘܗ، ܟܐ ܒܙܐ ܟܘܠܝܬܝ ܘܠܐ ܥܒܕ ܪ̈ܚܡܐ. ܟܐ ܫܦܟ ܠܐܪܥܐ ܡܪܪܬܝ، ܟܐ ܬܪܐ ܠܝ ܬܪܝܬܐ ܥܠ ܬܪܝܬܐ، ܟܐ ܪܚܛ ܥܠܝ ܐܝܟ ܓܢܒܪܐ. ܣܩܐ ܚܛ ܠܝ ܥܠ ܓܠܕܝ، ܘܓܘܪܡ ܠܝ ܒܥܦܪܐ ܩܪܢܝ. ܦܬܘ̈ܬܝ ܣܡܩ ܠܗܘܢ ܡܢ ܒܟܝܐ، ܘܥܠ ܛܠܦܦܝ ܛܠܢܝܬܐ ܕܡܘܬܐ. ܐܦܢ ܕܠܝܬ ܙܠܘܡܝܐ ܒܐܝܕܬ̈ܝ، ܘܨܠܘܬܝ ܕܟܝܬܐ ܝܠܗ. ܝܐ ܐܪܥܐ، ܠܐ ܟܣܝܐ ܕܡܝ، ܘܠܐ ܗܘܝܐ ܕܘܟܬܐ ܠܡܩܘܚܬܝ. ܐܘܦ ܐܕܝܐ ܗܐ ܒܫܡܝܐ ܝܠܗ ܣܗܕܝ، ܘܣܗܕܝ ܒܡܪܘܡܐ. ܡܣܚܪܢܝ ܕܘܣܬܝ، ܠܟܣ ܐܠܗܐ ܡܢܛܘܦܐ ܝܠܗ ܕܡܥ̈ܐ. ܕܕܪܫ ܗܘܐ ܩܐ ܐܢܫܐ ܥܡ ܐܠܗܐ، ܘܒܪܢܫܐ ܥܡ ܕܘܣܬܘܗ. ܟܕ ܫܢ̈ܐ ܕܡܢܝܢܐ ܐܬܝ، ܐܘܪܚܐ ܕܠܐ ܕܥܪܢ ܒܬ ܐܙܠܢ.